ଆଜି ଟାଉନେ ଏତେ ଭିଡ଼୍ ଭାଡ଼୍ ଯେ? ହଁ, ତୁମେ ବିଜୁ ପଟ୍ଟନାୟକକେ ଜାନିଛ? ହଁ, ଆମର୍ ପ୍ରବାଦ ପୁରୁଷ, ଜଣେ ମହାନ ରାଷ୍ଟ୍ରବାଦୀ ଆଉ ଓଡ଼ିଆ ଆନ୍ଦୋଳନର ମୁଖିଆ ନେତା ଥିଲେ। ହଁ, ତାଙ୍କର୍ 100 ବରଷ ପୂର୍ବାର ଉପଲକ୍ଷେ ଆଜି ଆମର୍ ରାଜ୍ୟ ମାନବ ଶୃଙ୍ଖଳ ପାଳନ କରୁଛେ। ଆଉ ବି ସ୍ୱତନ୍ତ୍ର ଓଡ଼ିଶା ଗଠନର 80 ବରଷ ପୂର୍ତ୍ତି ଖୁସି ବି ପାଳନ କରୁଛେ। ଭୁବନେଶ୍ୱରର ନନ୍ଦନକାନନରୁ ଧଉଲି ତକ୍ 35 କିଲୋମିଟର ମାନବ ଶୃଙ୍ଖଳ ହେଇଛେ। ଆଉ ଆମର୍ ପଞ୍ଚାୟତ ବିଭାଗ ଦ୍ୱାରା ଆୟୋଜନ ହେଉଛି। ଇଟାକେ ଆମର୍ ମୁଖ୍ୟମନ୍ତ୍ରୀ ନବୀନ ପଟ୍ଟନାୟକ ଉଦ୍ଘାଟନ କରିଛନ୍। ଆମର୍ ବିଜୁ ବାବୁକେ ସମ୍ମାନ ଜନାବାର୍ ଲାଗି ଅଲଗା ଅଲଗା କଲେଜରୁ ଛାତ୍ରଛାତ୍ରୀ ଯୋଗ ଦେଇଥିଲେ ଆଉ ଓଡ଼ିଶାକେ ସ୍ୱତନ୍ତ୍ର ପ୍ରଦେଶ ଗଠନ କରବାରେ ଥିବା ଅବଦାନକେ ସୋର୍ ପକାଲେ। ଓହୋ, ଖାଲି ଭୁବନେଶ୍ୱର ନୁହେଁ, ଆଉ ବି 30ଟା ଜିଲ୍ଲା ମୁଖିଆ ଅଫିସ ସାଙ୍ଗେ 314ଟା ବ୍ଲକରେ ମାନବ ଶୃଙ୍ଖଳ ପାଳନ କରିଛନ୍। ଇଥିର୍ ଲାଗି ସୁରକ୍ଷା ବ୍ୟବସ୍ଥାକେ କଡ଼ାକଡ଼ି କରାହେଇଛେ। ଆଉ ଗୁଟେ ଜାନଲନ କି ନି କଥା? କାଣା ଯେ? ଆଜି ସନ୍ଧ୍ୟାରେ ସଚିବାଲୟରେ ମନ୍ତ୍ରୀ ପରିଷଦ ବୈଠକ ବସବା। ମୁଖ୍ୟମନ୍ତ୍ରୀ ଅଧ୍ୟକ୍ଷତା କରବେ। ଓ, ବିଧାନସଭା ଶୀତ ଅଧିବେଶନ ଲାଗି କାଏଁ? ହଁ, ଅଧିବେଶନରେ ଆଗତ ହେବାର ଥିବା ବଜେଟ ଉପରେ ବୈଠକରେ ଆଲୋଚନା ହେବା। ହଁ, 2016 ଆଉ 17 ବରଷ ରହିଯାଇଥିବାର ବଜେଟକେ ମଞ୍ଜୁରୀ ମିଲବାର ସମ୍ଭାବନା ବି ଅଛେ। ଆଉ ବି ଜାନବାକେ ପାଇଲି 10,000 କୋଟିର ବଲକା ବଜେଟକେ ବି ମଞ୍ଜୁରୀ କରାଯିବା। ଓ, ଆଉ ଆମର୍ ମୁଖ୍ୟମନ୍ତ୍ରୀ ଇଟା ଭ୍ରମଣରେ କାଣା ବାହାରିଲେନ, ଜାନଲନ କି ନି ତୁମେ? ବେଲେ ପିକନିକ୍? ହେତ୍ ତେରିକା, ପିକନିକ୍ ନାଇଁ ହୋ। ତ କାଣା? ଏ ଭିନ୍ ଭିନ୍ ଯୋଜନା ମାନକର୍ ଥାପନା କରବାର୍ ଲାଗି ବରଗଡ଼, ଦେବଗଡ଼ ଆଉ ଝାରସୁଗୁଡ଼ା ଯିବେ। ବରଗଡ଼େ ଚାଷୀମାନକେ 2015 ବରଷର ଖରିଫ ଫସଲର ବୀମା ଟଙ୍କା ଦେବେ। ସେନ୍ତା ଦେବଗଡ଼େ ଆଉ ଝାରସୁଗୁଡ଼ାରେ ଭିନ୍ ଭିନ୍ ଯୋଜନା ମାନକର୍ ଶ୍ରୀ ଗଣେଶ କରବେ। ଶ୍ରୀ ଗଣେଶ କାଣା? ଉଦ୍ଘାଟନ ହୋ। ଓହୋ। ବିମୁଦ୍ରୀକରଣ କାଣା ଯେ ଜାନିଛ? କାଣା? ଇଟା ହେଉଛେ ଗୁଟେ କ୍ରାନ୍ତିକାରୀ ପଦକ୍ଷେପ, ଯେନ୍ଥିରେ କି କାନୁନ ହିସାବରେ ଗୁଟେ ମୁଦ୍ରାର ସ୍ଥିତିକେ ଅମାନ୍ୟ ଘୋଷଣା କରାଯିବାଟା। ଓହୋ। ବଲେ କହବାକେ ଗଲେ ପୁର୍ନା ନୋଟକେ ବାଏ ବାଏ ଆଉ ନୂଆ ନୋଟକେ ୱେଲକମ୍ କରାଯିବାଟା ହୋ। ବୁଝଲି, ବୁଝଲି। ହେତିର୍ ଲାଗି ବିରୋଧୀ ଦଲମାନେ ସଂସଦ ଆଗାଡ଼େ ଇଟାକେ ବିରୋଧ କରୁଛନ୍। 12ଟା ବିରୋଧୀ ଦଲର୍ 200ଟା ସାଂସଦ ଇଥିରେ ସାମିଲ ହେଇକରି 3 ଦିନ ହେଲାନ ଇଟା ବିକ୍ଷୋଭ କରୁଛନ୍। ଆଉ ଜାନିଛ, ବିମୁଦ୍ରୀକରଣକେ ନେଇକରି ଆମର୍ ଆମ୍ ଆଦମୀ ମାନେ ଯେନ୍ ଅସୁବିଧା ଭୋଗୁଛନ୍, ହେତିର୍ ଲାଗି ପ୍ରଧାନମନ୍ତ୍ରୀ ମନ ଦୁଃଖ କରିଛନ୍। ଆଉ କହିଛନ୍, ଇ ପଦକ୍ଷେପରେ ଆମର୍ ସମସ୍ତଙ୍କର୍ ସହଯୋଗ ଦରକାର ବୋଲି। ମୁଇଁ ତ ତାଙ୍କର୍ ସାଙ୍ଗେ ଅଛେଁ। ମୁଇଁ ବି ତାଙ୍କର୍ ସାଙ୍ଗେ ଅଛେଁ। ଆଉ ଆଇଜକାଲ୍ ନା ଲୁଟପାଟ ପୁରା ବଢ଼ି ଯାଇଛେ, ଟିକେ ସତର୍କ ରହିବାକେ ପଡ଼ବା ଯେ। କାଣା ହେଲା? ଇ ଯେନ୍ ଆମର୍ ବରହମପୁର ଇଞ୍ଜିନିୟରିଂ କଲେଜ ଛକଟାନେ ଲୁଟପାଟ ହେଇଛେ ପରେ ଡକ୍ଟର ଅକ୍ଷୟ ପଟ୍ଟନାୟକଙ୍କର ଘରନୁ। ହଁ, ଡକେତ୍ ମାନେ ସୁନା ଗହନା ସାଙ୍ଗେ ନଗଦ 3000 ଟଙ୍କା ଲୁଟି ନେଇଛନ୍। ହଁ, ଇଟାକେ ନେଇକିରି ବୈଦ୍ୟନାଥପୁର ଥାନାରେ ଅଭିଯୋଗ ବି ହେଇଛେ। ହଁ।